ຄັບ ກາບສະຫວັດດີ FC ທີ່ເຄົາລົບຮັກຮັກແພງ ພ້ອມທັງແຟນໆລາຍການບ່າວອີສານຖິ່ນແຄນເນາະ ພີ່ນ້ອງເຮົາ. ມື້ນີ້ກະໄດ້ບັນຍາກາດເນາະ ໄດ້ບັນຍາກາດ ບ່າວອີສານເອງກະໄດ້ມາອອກລາຍການ ມື້ນີ້ຊິມາແນະນຳການເປົ່າແຄນເນາະ ພີ່ນ້ອງ ເພາະວ່າກຳຝ່າຍທາງແຟນໆລາຍການ ຫຼືວ່າ FC ເພິ່ນວ່າ ໂອ້ຍ ບ່າວອີສານ ວ່າຊັ້ນ ດົນແລ້ວເດີ ບໍ່ໄດ້ສອນ ບໍ່ໄດ້ມາແນະນຳການເປົ່າແຄນນີ້ດົນແລ້ວ ວ່າຊັ້ນ ເພິ່ນວ່າ ຂໍແດ່ ວ່າຊັ້ນເນາະ ພີ່ນ້ອງຄັບ. ກໍເລີຍມື້ນີ້ກໍມາທຳການສະແດງເນາະ ທຳການສະແດງເພື່ອມາໃຫ້ລູກໃຫ້ເຕົ້າເຫຼົ່າຫຼານ ຫຼືວ່າໝໍແຄນມືໃໝ່ເນາະ ໄດ້ມາສືບທອດເອົາເນາະຄັບ. ມື້ນີ້ກໍຊິມາເປົ່າເປັນລາຍແຄນເຕີຍງ່າຍໆເນາະ ເປັນລາຍແຄນເຕີຍງ່າຍໆ ທີ່ບ່າວອີສານເຮັດເປັນໂນດອອກມານີ້ ພີ່ນ້ອງ ນີ້ເນາະ. ມັນອາດຈະເປັນທັງປີ້ນ ແຕ່ເບິ່ງໃນຈໍເນາະ ດຽວຊິເອົາມາໃສ່ໃຫ້ໃໝ່ເນາະ. ນີ້ໂນດເປົ່າແຄນລາຍເຕີຍງ່າຍໆ ວ່າຊັ້ນເນາະ. ກໍຈະບໍ່ມີຫຼາຍຄວາມດອກເນາະ ພີ່ນ້ອງ. ບາດນີ້ກະ ກ່ອນຊິເປົ່າແຄນກະເອົາແຄນມາເນາະ ພີ່ນ້ອງ ເອົາແຄນມາ. ຜູ້ໃດມີແຄນກະເອົາແຄນມາ ແຄນ A minor ເນາະ. ເຮົາຊິເປົ່າລາຍເຕີຍ ເຮົາກະມາປິດຊະຮູ ປິດຮູທາງດ້ານຂວາມືເນາະ ພີ່ນ້ອງເນາະ. ລູກທີ 7 ກັບລູກທີ 8 ເນາະ ລູກມີກັບລູກລາ. ນີ້ເພິ່ນເອີ້ນວ່າມັນເປັນແບັກກາວ ເປັນສຽງຈັ້ງເນາະ ນິ້ວກ້ອຍເປັນສຽງຈັ້ງ ນີ້ນິ້ວລູກທີ 7 ນີ້ເປັນແບັກກາວເນາະ. ນີ້ ບາດນີ້ ການເຮົາຊິເປົ່າເຕີຍນີ້ ມັນມີການລົງສູນເດ້ ພີ່ນ້ອງ. ສົມມຸດຟັງເປັນພື້ນຖານຊະກ່ອນເນາະ ປະມານນີ້. ນີ້ເພິ່ນເອີ້ນວ່າມັນຊິເປັນກຸ່ມ ທີແລກເຮົາລົງສູນກ່ອນ ຕາ ນີ້ລົງສູນນີ້ ນີ້ຄືລົງສູນ ເຮົາຊິເຕີຍເນາະ ລົງສູນ ລົງສູນນີ້ຄືເປັນກຸ່ມຄອດຂອງເພິ່ນເນາະ. ເຮົາກໍຈັ່ງໄປເດີນບາດນີ້ ນີ້ເນາະ. ກໍຊິມີໂຕໂນດເນາະ ພີ່ນ້ອງເຮົາ ຊິມີ ລາ ເລ ລາ ເລ ລາ ໂດ ແຕັນ ແຕັນ ລັນ ແຕັນ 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 ລາ ເລ ລາ ເລ ລາ ໂດ ມີ ຊອນ ເລ ໂດ ເລ ມີ ຊອນ ລາ. ນີ້ ນີ້ ລາ ເລ ລາ ເລ ລາ ໂດ ມີ ຊອນ ເຣ ໂດ ເລ ມີ ຊອນ ລາ ແຕ ແດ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  ແດ ແຕ ແດ ແຕ ແດ ແຕ. ເອົາສຽງວ່າ ເອົາວ່າຊັ້ນ ເອົາສຽງເປັນພື້ນຖານເນາະ. ຄັນຊິວ່າໂຕໂນດກໍ ລາ ເລ ລາ ເລ ລາ ໂດ ມີ ຊອນ ເຣ ໂດ ເຣ ມີ ຊອນ ລາ ເນາະ ງ່າຍໆເນາະ. ມັນເປັນ ເພິ່ນເອີ້ນວ່າເປັນວັກໜຶ່ງເນາະ ວັກໜຶ່ງນະຄັບ. ເຮົາບໍ່ເອົາຫຼາຍ ເອົາໜ້ອຍໆ ມັນເປັນພື້ນຖານເນາະ. ທີແລກກໍລົງເປັນກຸ່ມຄອດນີ້ ລົງສູນກ່ອນ ແຕັນ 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 ຕະ ດະ ແຕັນ ແຕັນ. ນີ້ເຮົາເອົາຢູ່ນີ້ເນາະ ເອົາຢູ່ນີ້ຈົນມັນຊ່ຳຊອງ ຈົນມັນໄດ້ເນາະ ງ່າຍໆເນາະ ເປັນພື້ນຖານ ອັນນີ້ເປັນພື້ນຖານເນາະ. ພຽງແຕ່ວ່າເຮົາຕິດໄວ້ໂລດນີ້ ຕິດໄວ້ເລີຍ ລູກສອງລູກນີ້ ລູກທີ 7 ກັບລູກທີ 8 ນີ້ ດ້ານຂວາມືນີ້ ຕິດໄວ້ເລີຍ ເປັນລູກແບັກກາວ ເປັນລູກຈັ້ງພຸ້ນເນາະ. ເຮົາກໍເຂົ້າກຸ່ມຄອດເພິ່ນ ໂຕລາ ກຸ່ມຄອດລາ ດ້ານຂວາລູກທີ 4 ກະມີ ດ້ານຊ້າຍລູກທີ 4 ລົງລູກລາໃຫຍ່ບາດນີ້. ນີ້ເອົາກຸ່ມຄອດເພິ່ນມາໃສ່ ກະໂດ ໂດກັບໂດ ໂດນ້ອຍໂດສູງ ນີ້ ແຕນ ນີ້ ເຮົາເປົ່າວົກໄປວຽນມາ ເປົ່າວົກໄປວຽນມາ ໃຫ້ມັນຈຳໄດ້ ຈຳໄດ້ບາດນີ້ ເຮົາຈັ່ງຊິມີໂຕ ໄອ້ຫຍັງ ໂຕເຊື່ອມໃນຂອງ ໃນຂໍ້ນີ້ມັນບໍ່ໄດ້ຈຳກັດດອກ ໂຕເຮົາຊິໄປນີ້ ເພາະວ່າເອົາຄືຫົວຂໍ້ມັນໃຫ້ມັນໄດ້ໂຕນີ້ເນາະ ໃຫ້ມັນໄດ້ໂຕນີ້ ລົງສູນ. ເຮົາເປົ່າລົງໄປລົງມາ ລົງໄປລົງມາ ໃຫ້ທຳມິງມັນສະເໝີໄປເນາະຄັບເນາະ. ອັນນີ້ຄືຫຼັກການງ່າຍໆ ສົມມຸດວ່າເຮົາເປົ່າຊ່ຳຊອງ ກໍເຂົ້າກັບຈັງຫວະເປະໆເນາະ. ນີ້ງ່າຍໆເນາະ. ແລ່ນແຕ່ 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 ແລ່ນແຕ່ລີແລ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 ່ນຕະແລແລແລ່ນ ແລ່ນແຕ່ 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 ແລ່ນແຕ່ລີແລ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 ່ນແຕ ລາເລ ລາເລ ລາໂດ ລາເລ ລາເລ ລາໂດ ມີຊອນເຣ ໂດເຣ ມີຊອນລາ ງ່າຍໆເນາະ. ເຮົາກໍມາອີກຮອບສອງນີ້ ລາເລ ລາເລ ລາໂດ ມີຊອນເຣ ໂດເຣ ມີຊອນລາ ລົບໄປລົບມາຢູ່ຫັ້ນເນາະ. ທີແລກເຮົາກໍລົງມາເປັນສູນນີ້ ນີ້ເຮົາຕ້ອງອາໄສອັນນີ້ເຮົາເປັນຈັງຫວະ ຕານ ແລ່ນແຕນ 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 ແຕແລ່ນແຕແລ່ນແຕແລ່ນແຕ ແຕແລ່ນແຕແລ່ນແຕນ ແຕແລ່ນແຕແລ່ນແຕແລ່ນແຕ. ນີ້ຄືຄອງຂອງເພິ່ນເນາະ ໂນ້ດຂອງເພິ່ນເນາະ ມັນເປັນລາຍເຕີຍພື້ນຖານ. ເນາະ ບາດນີ້ລົມເປົ່ານີ້ພີ່ນ້ອງ ລົມເປົ່າຄັບ ເຮັດຈັ່ງໃດມັນຈະເປັນແລ່ນແຕນ ແລ່ນແຕນ ນັ້ນກໍໃຊ້ປາຍລີ້ນເຮົານີ້ນະ ກໍວ່າໄປນຳຄຳມັນນີ້ແຫຼະ ແລ່ນແຕນ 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 ແຕນລີ້ນແຕນ ແລ່ນແຕນ ແລ່ນແຕນ ວ່າໄປນຳຄຳໂຕໂນ້ດນີ້ແຫຼະເນາະ ໃຊ້ປາຍລີ້ນ ຕະວັດ ຕະວັດປາຍລີ້ນໃຫ້ລົມມັນອອກມາເປັນກ້ອນ ເປັນກ້ອນ ເປັນກ້ອນ ສຽງແຄນເຮົາມັນຈັ່ງຊິຕັດນະຄັບເນາະ ຕ້ອງເຂົ້າໃຈ ນີ້ຄືເທັກນິກການເປົ່າເນາະ ແຕ່ວ່າລູກນັບລູກໄປອັນດຽວກັນ ແຕ່ວ່າໃຊ້ເທັກນິກການເປົ່າ ທຸດທຸຍ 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 ທຸຍ ທຸດທຸຍ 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 ບໍ່ຫຼາຍໂຕເນາະ ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ແປດ ເກົ້າ 10 11 12 13 14 ໂຕ ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ແປດ ເກົ້າ 10 11 12 13 14 ໂຕນະພີ່ນ້ອງ ເປັນໂຕໂນ້ດເພິ່ນ ໂດ ເຣ ມີ ຟາ ຊອນເນາະ ແຕ່ວ່າຕ້ອງເປັນແຄນ A ໄມເນີນະ ຄັນບໍ່ແມ່ນແຄນ A ໄມເນີ ລູກມັນກໍຊິບໍ່ຕົງເດ້ບັດນີ້ເນາະ ຫຼືວ່າຊິທົດເອົາຄືເພິ່ນວ່າບໍ່ເນາະ ເອົາແຄນ A ໄມເນີ ເຂົ້າໃຈງ່າຍເນາະ. ນີ້ ດັບແດງມາກະ ນີ້ ເອົາໄປເອົາມາຄອງເກົ່າຢູ່ນີ້ສາກ່ອນ ໃຫ້ມັນຂຶ້ນໃຈ ໃຫ້ມັນໄດ້ຂຶ້ນໃຈບາດ ເຮົາກໍຈັ່ງວ່າໄປ ຊິເອົາຈັກຮອບ ແລ່ນແຕນ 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 ຄືກັນ ລາເລ ລາເລ ລາໂດ ບັດເຮົາມາຊ້ຳກ່ອນກໍໄດ້ ຊ້ຳສອງສາມເທື່ອຈັ່ງໄປກໍໄດ້ ລາເລ ລາເລ ລາໂດ ລາເລ ລາເລ ລາໂດ ມີຊອນເລ ໂດ ເຣ ມີຊອນລາ ລາເລ ລາເລ ລາໂດ ລາເລ ລາເລ ລາໂດ ມີຊອນເລ ໂດ ເຣ ມີຊອນລາ ມີຊອນເລ ໂດ ເຣ ມີຊອນລາ ແລ້ວແຕ່ເຮົາຊິຊ້ຳ ບໍ່ເປັນຫຍັງ ຂໍໃຫ້ຈື່ຄອງມັນເນາະ. ວ່າສອງເທື່ອ ສາມເທື່ອ ສີ່ເທື່ອກໍໄດ້ ບໍ່ເປັນຫຍັງ ມັນຊິເປັນຢູ່ໃນຊ່ວງທຳມິງຂອງມັນແຫຼະ ແຕ່ນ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 ແຕ່ແລແລແລ ແຕ່ລະແລແຕ່ ແຕ່ນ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  ແຕ່ແລແລແລ ແຕ່ລະແລແຕ່ ນີ້ ຢູ່ໃນນີ້ເນາະ ຢູ່ຂອງນີ້. ພໍແຕ່ເຮົາເກັ່ງເຮົາຫຍັງຮຽບຮ້ອຍຫັ້ນ ເຮົາຈັ່ງໄປດອກ ມັນຊິມີຄວາມມັນຫຼາຍໆ ນີ້ຄືເປັນພື້ນຖານນີ້. ລອງ ບ່າວອີສານຊິເປົ່າເປັນຕົວຢ່າງເນາະ. ນີ້ຢູ່ຄອງເກົ່າມັນນີ້ເນາະ ໂຕນັ້ນແລ້ວແຕ່ເຮົາຊິໄປ ໂຕເພິ່ນເອີ້ນວ່າໂຕເຊື່ອມສຳພັນ ໂຕ ແລ້ວແຕ່ເຮົາຊິເປົ່າໄປເນາະ ບໍ່ໄດ້ສັງເຂບ ບໍ່ໄດ້ຈຳກັດ ເວົ້າງ່າຍຊະໄປເນາະ. ພໍແຕ່ເຮົາໄດ້ລາຍ ລາເລ ລາເລ ລາໂດ ມີຊອນເຣໂດ ເລມີຊອນລາ ລາເລ ລາເລ ລາໂດ ມີຊອນໂດ ເລມີ ເຣມີ ເລມີໂດ ເຣມີຊອນເຣໂດ ຫຍັງລະ ຫຼົງລະ ລາເລ ລາເລ ລາໂດ ມີຊອນເຣໂດ ເຣມີຊອນລາ ຢູ່ໃນນີ້ລະເນາະ. ບັດເຮົາຈັ່ງໄປ ບັດເຮົາຈັ່ງພັນໄປເນາະ ພີ່ນ້ອງຄັບຜົມ. ນີ້ຄືຫຼັກການການເປົ່າເນາະ ແບບງ່າຍໆ ແບບພື້ນຖານເນາະ ເອົານິດໆໜ້ອຍໆສາກ່ອນ ບໍ່ເອົາຫຼາຍ ເອົາພໍໄດ້ເປັນຄອງ ເພິ່ນວ່າ. ເນີ້ຍ ມັນຊິຢູ່ໃນນີ້ເນາະ ບໍ່ໄປໃສ ເພິ່ນວ່າ. ນີ້ຄືຫຼັກການການເປົ່າເນາະ. ແລ້ວບ່າວອີສານກໍຂຶ້ນໂຕໂນ້ດໃຫ້ນຳ ໃຫ້ສຽງ ເວລາເຮົາເປົ່າໄປນັ້ນລະ ໃນນັ້ນເບິ່ງເອົາເດີພີ່ນ້ອງຄັບ. ທີແລກລົງເປັນກຸ່ມ ເປັນກຸ່ມກໍມີເລ ມີລາ ມີລາ ມີໂດ ມີມີເນາະ ກຸ່ມຄອດຂອງເພິ່ນ. ແທນີ້ ມັນຊິມີແທນີ້ ມີລາ ມີໂດ ມີມີເນາະ ແລ້ວກະຈັ່ງຍ້າຍໄປບັດນີ້ ລາເລ ລາເລ ລາໂດ ມີຊອນເຣໂດ ເລມີຊອນລາ ລາເລ ລາເລ ລາໂດ ມີຊອນເຣໂດ ເຣມີຊອນລາ. ທ່ອງໃຫ້ໄດ້ກັບປາກແຮ່ງດີ ເຮົາກໍຈັ່ງເປົ່າໄປຕາມເນາະ ຕາມລູກແຄນ ລູກແຄນເຮົາກໍຕິດ ລູກໂດ ເລ ມີ ຟາ ຊອນ ນີ້ກໍວ່າໄປ ຕິດໄວ້ຄືບ່າວອີສານນີ້ເນາະ ຈຳງ່າຍ ລາ ໂດ ຊອນ ລາ ທີ ເລ ມີ ລາ ເນີ້ຍ ດ້ານຂວາ ດ້ານຊ້າຍກໍໂດ ໂດນ້ອຍ ໂດສູງນີ້ ນິ້ວໂປ້ງ ນິ້ວໂປ້ງຊ້າຍນີ້ ໂດສູງ ແລ້ວກໍທີ ແລ້ວກໍເຣ ແລ້ວກໍມີ ຟາ ຊອນ ຊອນສູງຂຶ້ນມາ ຟາ ແລ້ວກໍຊອນສູງ ນີ້ເນາະ ນີ້ຄືການໄລ່ລູກແຄນ ໄລ່ລູກໂນ້ດນີ້ເນາະ ມັນຊິມີຢູ່ດ້ານລະແປດລູກ ພີ່ນ້ອງ ດ້ານລະແປດໂນ້ດນີ້ ສ່ຳກັນຢູ່ດອກ ລາ ໂດ ຊອນ ລາ ນີ້ ເຫັນບໍ່ ມີລາສອງລາເນາະ ນັ້ນ ແລ້ວກໍທີ ເຣ ມີ ລາ ມີລາຫຼາຍລາ ລາສູງ ລາຕ່ຳ ລາກາງ ນະຄັບຜົມ. ເອົາ ເຂົ້າໃຈຕາມນີ້ເນາະ ງ່າຍໆ ລອງເປົ່າເບິ່ງ ແລ້ວກໍຈຳເອົາ ຈຳສຽງເອົານີ້ລະ ມັນດີທີ່ສຸດ ຈຳສຽງໃຫ້ໄດ້ໃຈ ຕັນແຕ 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 ເລ ແລ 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 ແລນ ຕັນ ຕັນແຕ ແລ ແຕ ແລ ແຕ ແລນ ແຕ ເລ ແລ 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 ແລນ ຕັນ ນີ້ເປັນຫົວຂໍ້ຂອງການເຕີຍ. ພໍແຕ່ໄດ້ໂຕນີ້ແລ້ວ ອັນຕໍ່ໆໄປຈັ່ງໃດມັນຈັ່ງຊິຍາວ ມັນກໍຊິມີການເຕີຍໂຂງເຂົ້າມາແຊກໃສ່ນຳໄດ້ບັດນີ້ພີ່ນ້ອງເນາະ ເຕີຍໂຂງເຂົ້າມາ ເອົາຈັກລອບສອງລອບສາມລອບກໍວ່າໄປ ແລ້ວກໍມາໃສ່ເຕີຍພະມ້າອີກ ຈັກລອບສອງລອບສາມລອບ ກໍມັນຊິເປັນຍາວ ບັດນີ້ມັນຊິເປັນເຕີຍຍາວໄປ. ເອົາ ຟັງເປັນຕົວຢ່າງເນາະ ຟັງເປັນຕົວຢ່າງ. ຽບໄປມານີ້ກໍຄືສຸດຕັ້ງໃນລາຍການເຕີຍເນາະ ເຕີຍ ແລ້ວກໍເຕີຍໂຂງ ແລ້ວກໍມາເຕີຍພະມ້າເນາະ ແຕ່ວ່າເທກແລກນີ້ເອົາສະເພາະຫົວເຕີຍຊະກ່ອນເນາະ ເຄສທີສອງ ຄລິບທີສອງ ບ່າວອີສານຈຶ່ງຊິມາຕໍ່ໃນເຕີຍໂຂງ ແລ້ວກໍມາຕໍ່ໃນເຕີຍພະມ້າເນາະ ອ້າວ ກໍຄົງຊິເຂົ້າໃຈຢູ່ດອກເນາະ ເພາະວ່າມັນເປັນພື້ນຖານງ່າຍໆເນາະ ການເປົ່າແຄນທາງເຕີຍ ເພິ່ນເອີ້ນວ່າເປົ່າແຄນເຕີຍ ກໍຕິດໄວ້ຄືບ່າວອີສານວ່າ ມັນຊິຈວດໂລດ ເນີ້ຍ ເຮົາຕິດໄວ້ເລີຍ ເພື່ອມັນບໍ່ໄດ້ຫຼຸຍໄດ້ຫຍັງເນາະ ທຳ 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 ທະ ທະ ທຳ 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 ທະ ທະ ທຳ ທຳ ນີ້ເນາະພີ່ນ້ອງ ອ້າວ ກໍຄົງຊິພໍສົມນີ້ສົມຄວນ ຢ່າເອົາໄປຍາວ ດຽວມັນຊິຫຼົງພຸ້ນນະ ເນາະ ລູກເຕົ້າເຫຼົ່າຫຼານ ຫຼືວ່າເຫຼົ່າບັນດານັກອາຈານມືແຄນລຸ້ນໃໝ່ໆແຫຼະເນາະ ເຂົ້າມາສືບສານຕໍ່ຍອດໄວ້ ເພິ່ນວ່າເນາະ ຕໍ່ຍອດໄວ້ ສານກໍມາແນະນຳ ແບ່ງສັນປັນສ່ວນໃຫ້ເນາະ ເພື່ອໃຫ້ລູກໃຫ້ເຕົ້າເຫຼົ່າຫຼານເຮົາສືບທອດໄວ້ ເປັນມໍລະດົກຕົກທອດສຽງແຄນບ້ານເຮົານີ້ ພີ່ນ້ອງຄັບຜົມ. ເອົາ ພໍ້ກັນໃໝ່ໃນຄລິບຕໍ່ໄປ ຄລິບຕໍ່ໄປຊິມາເປົ່າເປັນລາຍລຳເພີນເນາະ ພີ່ນ້ອງເນາະ ລາຍລຳເພີນ ແລ້ວກໍຈັ່ງມາທວນເປັນລາຍເຕີຍພະມົງພະໄມ້ຫຍັງກໍວ່າໄປເນາະ. ຄລິບຕໍ່ໄປນີ້ຊິເປັນລາຍລຳເພີນນະ ພີ່ນ້ອງ ຄອຍຕິດຕາມແລ້ວກັນຄັບ ສະຫວັດດີຄັບ.